ܗܠܒܬ، ܒܥܝܢ ܬܢܢ ܚܕ ܡܢܕܝ ܒܣ ܕܐܗܐ تشكيلات مخصوصة ܩܕ ܪܒܐ ܐܢܫ̈ܐ ܠܐ ܝܕܥܝ ܠܗ. ܚܠܦ ܡܕܒܪܢܐ ܕܐܗܐ تشكيلات مخصوصة، ܩܕ ܝܗܘܐ ܗܘ ܢܛܪ ܐܪܙܐ ܡܫܬܐܠܢܐ ܕܐܗܐ ܛܘܟܣܐ، ܫܡܗ ܝܗܘܐ ܓܠܐܠ ܒܝܪ. ܘܓܠܐܠ ܒܝܪ ܚܪܬܐ ܗܘܐ ܠܗ ܪܫܐ ܕܩܘܛܢܝܘܬܐ ܝܢ رئيس جمهورية ܕܐܬܪܐ ܕܬܘܪܟܝܐ. ܝܥܢܝ ܒܚܙܝܐ ܝܘܚ ܩܕ ܐܢܝ ܐܢܫ̈ܐ ܠܐ ܐܚܟܝ ܠܐ ܦܝܫ ܠܗܘܢ ܬܘܥܠܡܐ، ܐܝܢܐ ܗܪ ܚܫ ܠܗܘܢ ܠܩܕܡܐ ܒܫܩܠܬܐ ܕܕܘܟܢ̈ܐ ܓܘ ܚܘܟܡܐ ܕܬܘܪܟܝܐ ܡܢ ܒܬܪ ܢܦܠܬܐ ܕܐܡܦܪܛܘܪܘܬܐ ܕܥܘܬܡܢܝ̈ܐ. ܩܐ ܗܕܟ ܗܪ ܒܚܙܝܐ ܝܘܚ ܐܬܘܪ̈ܝܐ ܕܝܢ ܘܐܪ̈ܡܢܝܐ ܡܢܕܪܫ ܦܝܫܐ ܝܢܐ ܙܠܝܡܐ ܓܘ ܐܬܪܐ ܕܬܘܪܟܝܐ. ܡܢ ܣܒܒ ܗܝ ܬܚܡܢܬܐ ܠܐ ܝܠܗ ܒܪܚܫܐ ܡܢ ܐܢܫ̈ܐ ܕܐܬܪܐ. ܗܪ ܐܢ ܐܢܫ̈ܐ ܦܝܫܐ ܝܢܐ ܓܘ ܚܘܟܡܐ. ܗܠܒܬ، ܐܢܝ تشكيلات مخصوصة ܡܢܕܪܫ ܒܩܪܝܐ ܝܗܘܐ ܟܬܐ. ܟܬܐ ܝܥܢܝ ܠܣܛܝ̈ܐ، ܝܥܢܝ ܩܛܥܢ̈ܐ ܕܐܘܪ̈ܚܬܐ. ܫܘܠܝܗܝ ܝܗܘܐ ܩܕ ܓܘܓܝ ܗܘܘ ܡܢ ܕقفلات، ܝܢ ܣܘܪܓܘܢ̈ܐ ܕܐܢܫ̈ܐ، ܩܕ ܦܝܫܐ ܗܘܘ ܛܪܝܕܐ ܡܢ ܡܕܝܢܬ̈ܐ ܕܝܗܝ، ܘܗܪ ܐܢܝ ܐܢܫ̈ܐ ܒܩܛܠܐ ܗܘܘ. ܗܠܒܬ، ܘܗܝܒ ܦܫܐ، ܩܕ ܝܗܘܐ ܪܒ ܚܝܠܐ ܕܓܝܣܐ ܥܘܬܡܢܝܐ ܬܠܝܬܝܐ، ܒܩܪܝܐ ܝܠܗ ܩܐ ܗܕܡ̈ܐ ܕܐܗܐ ܛܘܟܣܐ ܕܝܠܢܝܐ، ܩܨܒ̈ܐ ܕܓܢܣܐ ܐܢܫܝܐ. ܝܥܢܝ ܡܚܙܘܝܐ ܝܠܗ ܩܐ ܕܝܘܟܘܢ ܟܡܐ ܩܛܘܠܐ ܘܟܡܐ ܦܪܡܢܐ ܕܐܢܫ̈ܐ ܝܗܘܘ ܐܢܝ، ܒܩܪܝܐ ܝܠܗ ܩܐܠܗ ܩܨܒ̈ܐ ܕܓܢܣܐ ܐܢܫܝܐ. ܗܕܝܐ ܒܬ ܗܡܙܡܢ ܒܣ ܕܦܪܣܬ ܩܐ ܡܦܠܚܬܐ ܕܐܗܐ plan. ܘܐܗܐ ܦܪܣܬ ܐܬܐ ܠܗ ܒܐܘܪܚܐ ܕܦܠܫܐ ܩܕܡܝܐ ܕܕܘܢܝܐ. ܩܕ ܫܘܪܐ ܠܗ ܓܘ ܝܪܚܐ ܕܬܡܘܙ 1914. ܓܘ ܝܪܚܐ ܕ8 ܛܒܚ 1 ܒܝܗ، ܐܡܦܪܛܘܪܘܬܐ ܕܥܘܬܡܢܝ̈ܐ ܓܪܫ ܠܗܘܢ ܕܪܢܐ ܥܠ ܚܕ ܒܪ ܩܝܡܘܬܐ ܪܙܢܝܬܐ ܡܢ ܐܬܪܐ ܕGermany، ܡܢ ܐܬܪܐ ܕܐܠܡܢܝܐ، ܩܕ ܗܪ ܒܕܗܘ ܝܘܡܐ ܥܒܕ ܠܗ ܦܠܫܐ ܕܪܩܘܒܠ ܕܪܘܣܝܐ. ܝܘܡܐ ܕ1 ܒܬܫܪܝܢ ܐܚܪܝܐ، ܝܢ 1 ܒܝܪܚܐ ܕ11، ܐܡܦܪܛܘܪܘܬܐ ܕܥܘܬܡܢܝ̈ܐ ܪܫܡܐܝܬ ܥܒܪܗ ܓܘ ܦܠܫܐ ܩܕܡܝܐ ܕܕܘܢܝܐ، ܟܕ ܐܬܪܐ ܕܪܘܣܝܐ ܫܘܪܐ ܠܗ ܦܠܫܐ ܡܢܗ ܓܘ ܩܘܩܙ. ܗܝ ܥܕܢܬܐ ܒܚܙܝܐ ܝܘܚ ܩܕ ܒܩܪܝܐ ܝܢܐ ܚܕ جهاد، ܝܢ ܚܕ ܦܠܫܐ ܬܘܕܝܬܢܝܐ ܕܪܩܘܒܠ ܕܚܝܠܘ̈ܬܐ ܡܫܝܚܝ̈ܐ. ܐܝܢܐ ܐܘܦ ܡܢ ܩܕܡ ܕܐܗܐ ܦܠܫܐ ܦܐܫ ܗܘܐ ܫܘܪܝܐ، ܚܘܟܡܐ ܕܥܘܬܡܢܝ̈ܐ ܚܛܘܛܐ ܝܗܘܐ، ܝܢ ܡܬܘܝܐ ܝܗܘܐ، ܡܪܝܘܙܐ ܝܗܘܐ ܚܕ plan، ܡܪܝܘܙܐ ܝܗܘܐ ܚܕ ܚܛܘܛܐ، ܩܕ ܡܨܝ ܗܘܐ ܒܚܕ ܐܘܪܚܐ ܝܢ ܕܗܝ ܐܚܪܬܐ ܡܚܪܒܝ ܗܘܘ ܘܩܛܠܝ ܗܘܘ ܘܦܢܝ ܗܘܘ ܥܠ ܕܐܢܝ ܡܫܝܚܝ̈ܐ ܩܕ ܒܚܝܐ ܝܗܘܘ ܬܚܘܬ ܚܘܟܡܐ ܕܝܗܝ. ܓܘ ܩܝܛܐ ܕ1914، ܐܗܐ ܛܘܟܣܐ ܕܝܠܢܝܐ ܝܢ تشكيلات مخصوصة ܕܗܘܡܙܡ ܠܝ ܒܣܗ، ܒܗܝܪܬܐ ܕܚܘܟܡܐ ܘܐܢܫ̈ܐ ܡܢ ܥܣܟܪ ܝܢ ܡܢ ܓܝܣܐ، ܫܘܪܐ ܠܗܘܢ ܒܫܩܠܐ ܝܠ̈ܐ ܓܘ ܫܢ̈ܐ ܕܡܨܝ ܗܘܘ ܥܒܕܝ ܗܘܘ ܦܠܫܐ، ܗܐ؟ Military age، ܒܫܩܠܐ ܓܘ labor battalions. Labor battalions ܝܥܢܝ، ܗܐ، فرق العمال ܒܠܫܢܐ ܕܥܪܒܝܐ. ܝܥܢܝ، ܐܢ ܩܣܡܐ ܕܓܝܣܐ، ܩܕ ܝܗܘܐ ܫܘܠܐ ܦܘܠܚܢܐ، ܝܗܠܐ ܦܘܠܚܢܐ. Okay. ܗܠܒܬ ܐܢ ܓܘܢܩ̈ܐ ܝܢ ܐܢ ܥܠܝܡ̈ܐ ܕܩܕ ܦܝܫܐ ܝܗܘܘ ܫܩܝܠܐ ܓܘ ܕܐܢܝ ܝܗܠܐ ܕܦܘܠܚܢܐ، ܐܘܦ ܚܕ ܡܢܝܗܝ ܠܐ ܝܠܗ ܕܝܪܐ ܠܒܝܬܗ. ܐܢܝ ܦܝܫܝ ܗܘܘ ܫܩܝܠܐ، ܦܝܫܝ ܗܘܘ ܠܘܒܠܐ ܐܡܝ̈ܐ ܕܡܝܠܐ ܠܓܘܝܐ ܕܬܘܪܟܝܐ، ܦܝܫܝ ܗܘܘ ܡܘܦܠܚܐ ܩܐ ܒܢܝܬܐ ܕܐܘܪ̈ܚܬܐ، ܒܢܝܬܐ ܕܓܕܢ̈ܐ، ܒܢܝܬܐ ܕܓܫܪ̈ܐ، ܒܢܝܬܐ ܕܐܢ ܚܦܪܬܐ ܕأنفاق ܘܚܦܪܬܐ ܕܓܘܒܐ، ܘܚܪܬܐ ܦܝܫܐ ܝܗܘܘ ܩܛܝܠܐ ܗܪ ܒܕܐܢܝ ܕܘܟܢ̈ܐ ܕܝܗܘܘ. ܠܐ ܦܝܫܝ ܗܘܘ ܡܘܕܪܐ. ܗܠܒܬ ܒܕܐܗܐ ܐܘܪܚܐ، ܓܘ ܕܐܗܐ ܫܪܝܬܐ ܕܫܪܝܬܗ، ܚܘܟܡܐ ܕܥܘܬܡܢܝ̈ܐ ܡܨܝ ܠܗܘܢ ܩܕ ܒܚܕ ܐܘܪܚܐ ܝܢ ܕܗܝ ܐܚܪܬܐ ܬܠܩܝ ܠܗܘܢ ܥܠ ܟܠ ܟܠܗ ܐܢܐ ܓܘܢܩ̈ܐ ܩܕ ܡܨܝ ܗܘܘ ܦܠܫܝ ܗܘܘ، ܥܒܕܝ ܗܘܘ ܕܐܟܝ ܕܬܢܝ مقاومة، ܝܢ ܟܠܝ ܗܘܘ ܕܪܩܘܒܠ ܕܦܢܝܬܐ ܕܝܗܝ. ܝܘܡܐ ܕ3 ܒܛܒܚ 1914، ܬܚܣܝܢ ܦܫܐ ܩܕ ܝܗܘܐ ܘܠܝܐ ܕܥܘܬܡܢܝ̈ܐ ܓܘ ܡܕܝܢܬܐ ܕܘܐܢ، ܡܘܪܝܙ ܠܗ ܚܕܐ ܓܡܥܝܬܐ ܒܝܠܗ ܘܒܝܠ ܡܪܝ ܒܢܝܡܝܢ ܫܡܥܘܢ ܣܗܕܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܘܬܡܐ ܚܕ ܡܢܝܢܐ ܪܒܐ ܓܘܪܐ ܕܩܘܠܐ ܦܝܫܐ ܝܗܘܐ ܝܗܒܐ ܩܐܠܗ ܩܕ ܫܒܩ ܗܘܐ ܐܬܘܪ̈ܝܐ ܕܦܢܝܬܐ ܕܘܐܢ ܬܚܘܬ ܐܝܕܐ ܕܬܘܪܟܝܐ ܝܢ ܕܚܘܟܡܐ ܥܘܬܡܢܝܐ، ܩܕ ܠܐ ܦܠܫܝ ܗܘܘ ܕܪܩܘܒܠ ܕܝܗܝ. ܩܐ ܛܘܦܣܐ، ܐܡܝܪܗ ܩܐ ܡܪܝ ܒܢܝܡܝܢ ܐܚܢܢ ܒܢܚ ܠܘܟܘܢ ܡܕܪ̈ܣܐ، you know، ܒܢܚ ܠܘܟܘܢ ܐܘܪ̈ܚܬܐ، ܡܬܚ ܠܘܟܘܢ infrastructure، ܝܢ بنية تحتية، ܒܗܝܪܚ ܠܘܟܘܢ، ܐܚܟܝ ܥܠܢܐ ܕܥܕܬܘܟܘܢ ܓܪܓ ܓܡܥܝ ܗܝܪܬܐ ܩܐ ܓܝܣܐ ܕܥܘܬܡܢܝ̈ܐ، ܩܐ ܣܦܪܒܪܠܝܟ ܕܝܗܝ. ܐܝܟ ܕܒܝܕܥܝܐ ܝܘܚ ܐܚܢܢ ܡܢ journal، ܝܢ ܡܢ يوميات ܕܣܘܪܡܐ ܚܢܡ، ܩܕ ܦܝܫܐ ܝܢܐ ܛܒܝܥܐ ܒܝܕ ܒܪܘܢܐ ܕܐܚܘܢܗ ܡܢܚܐ ܬܝܐܕܘܪܘܣ ܒܡܪܝ ܫܡܥܘܢ، ܒܝܕܥܝܐ ܝܘܚ ܩܕ ܥܠܢܐ ܕܥܕܬܐ ܕܡܕܢܚܐ ܫܘܪܝܐ ܝܗܘܐ ܒܕܐܗܐ ܫܘܠܐ. ܓܡܘܥܐ ܝܗܘܐ ܥܪ̈ܒܐ، ܓܡܘܥܐ ܝܗܘܐ ܟܘܕܢ̈ܐ، ܐܘܦ ܨܘܠ̈ܐ ܘܓܪ̈ܒܐ ܓܡܘܥܐ ܝܗܘܐ ܩܐ ܕܐܢ ܣܪ̈ܒܙܐ ܝܢ ܕܐܢ ܦܠܚ̈ܐ، ܐܢ ܩܪ̈ܘܬܢܐ. ܗܠܒܬ، ܗܪ ܒܕܗܝ ܥܕܢܬܐ، ܩܕ ܥܕܬܐ ܘܥܠܢܐ ܕܥܕܬܐ ܓܡܘܥܐ ܝܗܘܐ ܗܝܪ̈ܝܬܐ ܩܐ ܓܝܣܐ ܕܬܘܪܟܝܐ، ܗܪ ܚܘܟܡܐ ܕܬܘܪܟܝܐ ܘܓܝܣܐ ܕܬܘܪܟܝܐ ܒܓܢܗ ܒܓܢܒܐ ܝܗܘܐ ܚܛ̈ܐ ܡܢ ܐܬܘܪ̈ܝܐ، ܩܐ ܛܘܦܣܐ ܐܬܘܪ̈ܝܐ ܕܦܢܝܬܐ ܕܓܒܪ. ܘܗܪ ܒܕܗܝ ܥܕܢܬܐ ܒܚܝܠܐ ܒܫܩܠܐ ܝܗܘܐ ܓܘܢܩ̈ܐ ܩܕ ܐܬܝ ܗܘܘ ܦܠܫܝ ܗܘܘ ܩܐ ܐܬܪܐ، ܐܘܦ ܚܕ ܡܢܗ ܗܠܒܬ ܐܝܟ ܕܐܡܝܪܝ ܠܐ ܝܠܗ ܕܝܪܐ ܠܒܝܬܗ، ܘܓܡܘܥܐ ܗܝܪ̈ܝܬܐ ܩܐ ܓܝܣܐ ܒܐܘܪܚܐ ܕܣܠܒܬܐ ܕܒܬܘ̈ܬܐ. ܗܠܒܬ، ܡܢ ܕܗܘ ܝܪܚܐ ܘܠܒܪ ܡܢܗ ܒܚܙܝܐ ܝܘܚ ܩܕ ܐܬܘܪ̈ܝܐ ܓܘ ܦܢܝܬܐ ܕܢܘܟܝܐ ܥܠ ܬܚܘܡܐ ܕܐܝܪܢ ܫܪܘܝܐ ܝܢܐ ܒܥܪܩܐ ܡܢ ܩܕܡ ܣܦܚܝܬ̈ܐ ܕܓܝܣܐ ܥܘܬܡܢܝܐ، ܘܗܪ ܒܕܗܝ ܥܕܢܬܐ ܣܗܡܐ ܙܘܕܐ ܕܐܬܘܪ̈ܝܐ ܕܡܬܘ̈ܬܐ ܕܡܪܝ ܒܝܫܘܥ، ܐܝܠ ܘܦܢܝܬܐ ܕܫܡܙܕܢ ܒܥܪܩܐ ܝܢܐ ܥܠ ܕܫܬܐ ܕܐܘܪܡܝ ܓܘ ܐܝܪܢ. ܘܚܪܬܐ ܒܫܡܥܐ ܝܘܚ ܝܢ ܒܩܪܝܐ ܝܘܚ ܓܘ ܐܢܦܘܪ̈ܐ ܩܕ ܓܝܣܐ ܥܘܬܡܢܝܐ ܒܝܗܒܐ ܝܠܗ ܟܟ̈ܐ ܩܐ ܥܫܝܪܬܐ ܕܩܘܪܕܝܐ، ܘܒܫܩܠܐ ܟܟ̈ܐ، ܒܫܩܠܐ ܙܝܢܐ ܡܢ ܟܠ ܐܬܘܪܝܐ ܕܒܬܦܩܐ ܝܢܐ ܒܝܗ. ܚܪܬܐ ܐܢ ܐܢܫ̈ܐ ܩܕ ܦܝܫܐ ܝܢܐ، ܐܢ ܐܢܫ̈ܐ ܩܕ ܡܨܝܐ ܝܢܐ ܕܥܪܩܝ ܓܘ ܥܪܩܬܝܗܝ، ܪܒܐ ܡܢܝܗܝ ܦܝܫܐ ܝܢܐ ܕܒܝܩܐ، ܦܝܫܐ ܝܢܐ ܡܘܡܪܝܐ، ܥܘܕܒܐ ܘܚܪܬܐ ܩܛܝܠܐ. ܘܓܘ ܕܘܟܢ̈ܐ ܐܚܪ̈ܢܐ، ܓܘ ܦܢܝܬ̈ܐ ܐܚܪ̈ܢܐ ܐܝܟ ܓܒܪ ܘܐܠܒܩ ܒܚܙܝܐ ܝܘܚ ܡܬܘ̈ܬܐ ܒܟܡܝܠܘܬܐ ܦܝܫܐ ܡܫܝܐ. ܝܥܢܝ ܗܝ ܥܕܢܬܐ ܕܐܘܪܣܢܝܐ ܒܕܝܪܐ ܝܢܐ ܥܠ ܕܫܬܐ ܕܓܒܪ ܫܢܬܐ ܕ1915، ܒܐܡܪܐ ܝܢܐ ܩܕ ܓܘ ܕܫܬܐ ܕܓܒܪ ܡܘܫܟܚ ܠܗܘܢ ܒܘܫ ܙܘܕܐ ܡܢ 1000 ܫܠܕ̈ܐ ܕܠܐ ܪܫܐ ܕܐܬܘܪ̈ܝܐ ܩܕ ܦܝܫܐ ܗܘܘ ܩܛܝܠܐ. ܗܠܒܬ ܐܗܐ ܟܠܗ ܝܗܘܐ ܡܢ ܩܕܡ ܥܒܪܬܐ ܕܬܘܪܟܝܐ ܪܘܫܡܐܝܬ ܓܘ ܦܠܫܐ، ܝܥܢܝ ܬܘܪܟܝܐ ܠܐ ܥܒܪܬܐ ܓܘ ܦܠܫܐ. ܒܐܡܪܐ ܝܢܐ ܩܕ ܦܪܡܬܐ ܝܗܘܐ ܦܠܫܐ، ܠܐ ܝܠܗ؟ ܐܝܢܐ ܬܘܪܟܝܐ ܠܐ ܥܒܪܬܐ ܓܘ ܦܠܫܐ، ܩܡܘܕܝ ܝܗܘܐ ܫܘܪܝܐ ܒܩܛܠܐ ܐܢܝ ܐܢܫ̈ܐ؟ ܗܪ ܐܝܟ ܕܓܘ، ܡܢ ܩܕܡ ܐܙܠܢ ܠܩܕܡܐ، ܩܕ ܐܚܟܝ ܝܗܒܢܘܟܘܢ ܚܕܐ ܬܚܡܢܬܐ، ܠܐܟܐ ܡܕܝܢܬܐ ܕܘܐܢ ܝܠܗ، ܐܗܐ ܝܡܬܐ ܕܘܐܢ ܝܠܗ، ܐܗܐ ܬܚܘܡܐ ܕܐܝܪܢ ܝܠܗ ܠܐܟܐ، ܠܕܐܗܐ ܓܒܐ ܐܘܪܡܝ ܝܠܗ، ܓܘܠܡܪܓ، ܩܕ ܝܠܗ ܐܪܫܟܝܬܐ ܕܗܟܪܝ، ܩܘܟܢܣ، ܠܐܟܐ ܙܐ ܝܠܗ ܕܫܬܐ ܕܓܒܪ، ܐܠܒܩ، ܚܙܝܬܘܢ ܐܠܒܩ ܠܐܟܐ ܓܒܪ، ܘܦܢܝܬܐ ܕܢܘܟܝܐ ܘܡܪܝ ܒܝܫܘܥ ܠܐܟܐ ܝܢܐ. ܗܠܒܬ، ܐܝܟ ܕܕܘܢܝܐ ܚܙܐ ܠܗ ܓܘ ܐܪܒܥܝ̈ܐ ܒܡܩܕܬܐ ܕܝܗܘܕܝ̈ܐ، ܓܘ ܦܝܦܠܓܐ ܕܚܕ ܦܠܫܐ ܬܒܝܠܝܐ، ܚܘܟܡܐ ܕܥܘܬܡܢܝ̈ܐ ܡܦܠܘܚܐ ܝܢܐ ܡܒܘܥܐ ܪܒܐ ܩܐ ܦܪܡܬܐ ܘܩܐ ܡܦܫܪܬܐ ܕܒܘܫ ܙܘܕܐ ܡܢ ܦܠܓܐ ܕܒܢܝ̈ ܥܡܐ ܕܐܣܝܐ ܙܥܘܪܬܐ ܘܐܢܕܘܠ، ܐܬܘܪ̈ܝܐ، ܐܪܡܢܝ̈ܐ ܘܝܘܢܝ̈ܐ. ܚܕܐ ܥܕܢܐ، ܐܡܦܪܛܘܪܘܬܐ ܕܥܘܬܡܢܝ̈ܐ ܦܠܫܐ ܝܗܘܐ ܥܠ ܐܪܒܥܐ ܝܢ ܚܡܫܐ ܩܕܡ̈ܐ ܝܢ جبهات ܦܪ̈ܝܫܐ. ܚܕ ܡܢܗ ܝܗܘܐ Gallipoli ܝܢ ܟܢܩܠܐ، ܚܕ ܡܢܗ ܝܗܘܐ ܛܘܪ̈ܢܐ ܕܩܘܩܣ، ܚܕ ܡܢܗ ܝܗܘܐ ܦܪܣ ܝܢ ܐܝܪܢ، ܘܐܚܪܢܐ ܝܗܘܐ ܒܝܬ ܢܗܪܝܢ ܕܠܩܘܒܠ ܕܐܢܓܠܣܢܝ̈ܐ، ܘܡܢܕܪܫ ܓܘ ܦܠܣܛܝܢ. ܟܠ ܐܘܪܙܐ، ܟܠ ܟܟܐ، ܟܠ ܪܕܝܬܐ، ܟܠ ܩܛܪܐ ܝܢ قطار، ܣܢܝܩܐ ܝܗܘܐ ܥܠܗ ܩܐ ܕܐܗܐ ܦܠܫܐ. ܗܠܒܬ ܒܚܙܝܐ ܝܘܚ ܩܕ ܟܟ̈ܐ ܘܦܠܚ̈ܐ ܝܢ ܩܪ̈ܘܬܢܐ ܘܪ̈ܕܝܬܐ ܘܐܢܝ ܡܢܕܝܢ̈ܐ ܠܐ ܐܚܟܝ ܡܦܠܘܚܐ ܝܗܘܘ ܩܐ ܦܠܫܐ، ܠܐ ܝܗܘܐ ܐܚܟܝ ܫܕܘܪܐ ܠܕܐܢܝ ܩܕܡ̈ܐ ܕܦܠܫܐ، ܐܝܢܐ ܐܘܦ ܙܐ ܡܦܠܘܚܐ ܝܗܘܘ ܩܐ ܩܛܠܬܐ ܕܐܬܘܪ̈ܝܐ ܘܐܪ̈ܡܢܝܐ ܘܝܘܢܝ̈ܐ. ܓܘ ܐܪܫܝܦܐ ܕܐܘܣܬܪܠܝܐ ܚܕܟܡܐ ܚܒܪ̈ܘܬܝ ܡܘܫܟܚܐ ܝܢܐ ܐܢܦܘܪ̈ܐ ܡܢ ܝܚܣܝܪ̈ܐ ܕܦܠܫܐ ܝܢ ܐܣܝܪ̈ܐ ܕܦܠܫܐ ܐܘܣܬܪܠܝܝ̈ܐ، ܩܕ ܒܥܝܢܐ ܕܓܢܝܗܝ ܚܙܝܐ ܝܢܐ ܐܪ̈ܡܢܝܐ ܦܝܫܐ ܠܘܒܠܐ ܒܩܛܪ̈ܐ ܝܢ قطارات ܡܢ ܣܪ̈ܒܙܐ ܬܘܪܟܝܐ. ܡܢ ܓܪܒܝܐ ܕܐܬܪܐ ܕܬܘܪܟܝܐ ܦܝܫܐ ܠܘܒܠܐ ܩܐ ܛܘܪ̈ܢܐ ܕܬܘܪܘܣ ܘܩܡܘ ܚܠܝܛܐ. ܗܠܒܬ، ܦܠܚ̈ܐ ܝܢ ܣܪ̈ܒܙܐ ܩܕ ܦܝܫܐ ܗܘܘ ܣܢܝܩܐ ܐܢܝ ܩܕ ܦܠܫܝ ܗܘܘ ܓܘ ܕܐܢܝ ܩܕܡ̈ܐ، ܡܢ ܓܒܐ ܕܫܕܪܝ ܗܘܘ ܠܗܘܢ ܩܕ ܦܠܫܝ ܗܘܘ، ܫܕܘܪܐ ܗܘܘ ܩܕ ܓܘܓܝ ܗܘܘ ܡܢ ܕܐܢܝ ܝܗܠܐ ܩܕ ܦܝܫܐ ܗܘܘ ܥܒܝܕܐ ܣܘܪܓܘܢ ܡܢ ܡܕܝܢܬܐ ܕܝܗܝ، ܩܕ ܦܝܫܐ ܡܘܒܕܐ ܕܓܘܓܝ ܒܐܡܐܝ̈ܐ ܕܟܝܠܘܡܬܪ̈ܐ ܠܓܪܒܝܐ ܕܒܝܬ ܢܗܪܝܢ ܘܓܘ ܡܩܕܬܐ ܕܡܬܘ̈ܬܐ ܘܓܘ ܩܛܠܬܐ ܕܐܢܫ̈ܐ. ܐܘܟܝ. ܫܒܘܩ ܠܢ ܓܘ ܕܩܡ ܡܢ ܕܐܗܐ ܡܨܐ. ܡܢ ܒܬܪ ܩܛܠܬܐ ܕܐܬܘܪ̈ܝܐ ܓܘ ܘܐܢ ܘܓܘ ܕܐܢܝ ܦܢܝ̈ܬܐ ܕܩܕ ܝܗܘܐ ܓܘ ܬܚܘܡܐ ܝܢ ܓܘ ܬܚܘܒ، ܚܪܬܐ ܡܢܕܪܫ ܒܚܙܝܐ ܝܘܚ ܩܕ ܐܗܐ ܦܘܠܝܛܝܩ ܕܦܪܡܬܐ ܕܬܘܪܟܝܐ ܒܡܛܝܐ ܝܢ ܒܡܬܚܐ ܓܘ ܐܬܪܐ ܕܐܝܪܢ، ܓܘ ܕܐܢܝ ܕܘܟܢ̈ܐ ܕܐܝܪܢ ܩܕ ܐܢܫ̈ܐ ܬܡܐ ܗܡܙܘܡܐ ܝܢܐ ܒܠܫܢܐ ܬܘܪܟܝܐ. ܝܘܡܐ ܕܩܕܡ ܥܐܕܐ 1914، ܘܙܝܪ ܕܦܠܫܐ، ܘܙܝܪ ܕܩܪܒܐ ܕܥܘܬܡܢܝ̈ܐ ܐܢܘܪ ܦܫܐ، ܡܘܪܝܙ ܠܗ ܚܕ ܚܛܘܛܐ ܝܢ ܚܕ خطة ܩܕ ܚܕܪܝ ܠܗܘܢ ܘܩܕ ܡܚܪܒܝ ܠܗܘܢ ܚܝܠܘ̈ܬܐ ܕܓܝܣܐ ܬܘܪܟܝܐ ܓܘ ܚܕ ܡܕܝܢܬܐ ܫܡܗ ܣܪܝ ܩܡܝܫ، ܩܕ ܒܝܕ ܗܝ ܐܘܪܚܐ ܬܘܪܝ ܠܗܘܢ ܘܐܢܝ ܕܘܟܢ̈ܐ ܫܩܠܝ ܠܗܘܢ ܡܢܕܪܫ ܩܐ ܐܬܪܐ ܕܝܗܝ. ܗܠܒܬ، ܥܒܝܕܐ ܠܗܘܢ ܓܘ ܦܝܦܠܓܐ ܕܣܬܘܐ ܘܬܘܪܟܝܐ ܚܣܪ ܠܗܘܢ. ܠܐ ܡܨܝ ܠܗܘܢ ܩܕ ܐܗܐ ܫܘܠܐ ܥܒܕܝ ܠܗ ܘܪܘܣܢܝܐ ܩܪܡ ܠܗܘܢ، ܬܘܪܟܝܐ ܕܪܘܢ ܬܘܝܪܐ. ܐܚܪܢܐ ܓܘ ܕܗܝ ܕܝܪܬܐ ܠܘܡܐ ܪܘܦܝ ܠܗܘܢ ܥܠ ܐܪ̈ܡܢܝܐ، ܐܡܝܪܗܘܢ ܩܕ ܐܪ̈ܡܢܝܐ ܝܗܘܘ ܦܠܫܐ ܡܢ ܐܘܪܘܣܢܝܐ، ܥܠ ܓܒܐ ܕܐܘܪܘܣܢܝܐ ܕܪܩܘܒܠ ܕܚܘܟܡܐ ܕܬܘܪܟܝܐ. ܐܚܪܢܐ ܗܡܫܐ ܒܚܙܝܐ ܝܘܚ ܓܘ ܗܡܙܡܬܐ ܕܐܢܝ ܬܘܪܟܝܐ ܡܬܘܝ ܝܢܐ ܠܘܡܐ ܥܠ ܐܪ̈ܡܢܝܐ، ܡܬܘܝ ܝܢܐ ܠܘܡܐ ܥܠ ܐܬܘܪ̈ܝܐ، ܒܐܡܪܐ ܝܢܐ ܩܕ ܐܚܢܢ ܒܦܠܫܐ ܝܘܚ ܗܘܐ ܥܠ ܓܒܐ ܕܐܘܪܘܣܢܝܐ ܕܪܩܘܒܠ ܕܐܬܪܐ ܕܓܢܢ، ܩܕ ܝܗܘܐ ܐܬܪܐ ܕܥܘܬܡܢܝ̈ܐ. ܗܠܒܬ ܐܘܦܢ ܕܝܗܘܐ ܦܪܡܢ ܒܥܝ ܗܘܐ ܠܗܘܢ ܩܕ ܐܚܢܢ ܦܠܫܚ ܗܘܐ ܩܐ ܕܝܗܝ. ܚܪܬܐ ܒܚܙܝܐ ܝܘܚ ܩܕ ܐܢ ܣܪ̈ܒܙܐ ܝܢ ܐܢ ܦܠܚ̈ܐ ܩܕ ܒܕܝܪܐ ܝܢܐ ܡܢ ܩܕܡܐ ܕܦܠܫܐ، ܒܕܝܪܐ ܝܢܐ ܡܢ ܠܐܟܐ ܡܢ ܣܪܝ ܩܡܝܫ، ܓܘ ܫܪܝܬܐ ܕ1915، ܒܦܩܘܕܘܬܐ ܕܓܘܕܬ ܒܝ، ܒܥܒܪܐ ܝܢܐ ܓܘ ܦܢܝ̈ܬܐ ܕܐܘܪܡܝ ܘܣܠܡܣ ܓܘ ܐܬܪܐ ܕܐܝܪܢ، ܝܢ ܐܙܪܒܝܓܢ ܕܐܝܪܢ. ܡܢ ܣܒܒ ܕܚܘܟܡܐ ܕܐܝܪܢܝܐ ܓܘ ܬܗܪܢ ܝܗܘܐ ܙܒܘܢ ܕܗܝ ܥܕܢܬܐ ܘܠܐ ܡܨܝ ܗܘܐ ܐܢ ܦܢܝ̈ܬܐ ܚܡܝ ܗܘܐ ܠܗܘܢ ܬܚܘܬ ܬܓܒܪܬܐ ܕܓܢܗ، ܘܒܘܫ ܙܘܕܐ ܡܢ ܒܬܪ ܥܪܩܬܐ ܕܐܘܪܘܣܢܝܐ ܡܢ ܩܕܡ ܬܘܪܟܝܐ. ܣܒܒ ܐܘܪܘܣܢܝܐ ܕܒܝܩܐ ܗܘܐ ܐܘܪܡܝ، ܐܝܢܐ ܚܪܬܐ ܥܕܢܬܐ ܕܐܬܐ ܠܗܘܢ ܬܘܪܟܝܐ ܡܢ ܣܪܝ ܩܡܝܫ ܐܘܪܘܣܢܝܐ ܥܪܩ ܠܗܘܢ. ܠܐ ܡܨܝ ܠܗܘܢ ܚܘܟܡܐ ܕܐܝܪܢ ܩܕ ܛܪܕܝ ܠܗܘܢ ܬܘܪܟܝܐ ܡܢ ܐܬܪܐ ܕܓܢܗ. ܒܚܙܝܐ ܝܘܚ ܩܕ ܐܬܘܪ̈ܝܐ ܠܐ ܡܟܘܟܒܢܐ، ܐܬܘܪ̈ܝܐ ܥܕܬܝ ܦܝܫܐ ܝܢܐ ܩܛܝܠܐ، ܒܡܝܬܐ ܝܢܐ ܡܢ ܟܦܢܐ، ܒܡܝܬܐ ܝܢܐ ܡܢ ܡܪ̈ܥܐ ܦܪ̈ܝܫܐ ܦܪ̈ܝܫܐ. ܒܐܠܦ̈ܐ ܕܒܢܬ̈ܐ، ܐܢ ܒܝܬ ܙܥܘܪ̈ܐ ܕܝܗܝ، ܒܠܟܐ ܕ7 ܫܢ̈ܐ، ܐܒܘܪܝܗܝ ܦܝܫܐ ܝܠܗ ܠܘܒܠܐ، ܘܪܒܐ ܡܢܝܗܝ ܦܝܫܐ ܝܢܐ ܥܒܝܕܐ ܡܫܠܡܢ̈ܐ ܒܚܝܠܐ، ܒܠܟܐ ܕ200 ܡܬܘ̈ܬܐ ܕܟܪ̈ܣܛܝܢܐ ܦܝܫܐ ܝܢܐ ܡܘܚܪܒܐ، ܘܬܠܬܐ ܣܗܡܐ ܡܢܝܗܝ ܦܝܫܐ ܝܢܐ ܡܘܩܠܐ ܚܕ ܓܗܐ. ܪܒܐ ܒܟܬܬ̈ܐ ܘܒܢܬ̈ܐ ܦܝܫܐ ܝܢܐ ܓܢܝܒܐ، ܠܘܒܠܐ، ܘܡܘܪܐ ܓܘ حريم، ܝܢ ܒܬܘ̈ܬܐ ܕܡܫܠܡܢ̈ܐ، ܕܪܩܘܒܠ ܕܪܥܝܢܐ ܕܓܢܗ. ܗܠܒܬ، ܐܗܐ ܗܘܐ ܠܗ ܐܗܘܠ ܓܘ ܦܢܝܬܐ ܕܐܘܪܡܝ ܘܣܠܡܣ ܗܠ ܝܪܚܐ ܕ5، 1915، ܗܝ ܥܕܢܬܐ ܕܐܘܪ̈ܣܢܝܐ ܡܢܕܪܫ ܡܨܐ ܠܗܘܢ ܩܕ ܐܢ ܦܢܝܬܐ ܫܩܠܝ ܠܗܘܢ ܡܢܗ. ܡܕܝܢܬܐ ܕܐܘܪܗܝ، ܩܕ ܓܘ ܠܫܢܐ ܬܘܪܟܝܐ ܒܩܪܝܐ ܝܢܐ أورفا، ܓܘ ܓܪܒܝܐ ܕܒܝܬ ܢܗܪܝܢ. ܐܘܪܗܝ ܠܐ ܝܗܘܐ ܩܘܪܒܐ ܕܐܘܦ ܚܕ ܡܢ ܕܐܢܝ ܩܕܡ̈ܐ. ܐܘܪܗܝ ܪܚܩܐ ܝܗܘܐ ܡܢ ܟܠܗ ܐܢܝ ܩܕܡ̈ܐ ܕܦܠܫܐ. ܐܝܢܐ ܓܘ ܝܪܚܐ ܕ1 1915، ܬܪܝ ܪܒ ܚܝܠܐ ܝܢ ܬܪܝ ܐܦܣܝܪ̈ܐ ܓܪܡܢܝܐ ܠܘܒܠ ܠܗܘܢ ܬܪܝ ܩܣܡ̈ܐ ܕܓܝܣܐ ܥܘܬܡܢܝܐ ܩܕ ܡܚܪܒܝ ܘܩܛܠܝ ܠܐܪ̈ܡܢܝܐ ܘܠܐܬܘܪ̈ܝܐ ܕܐܗܐ ܡܕܝܢܬܐ. ܗܠܒܬ، ܠܐܟܐ ܒܚܙܝܐ ܝܬܘܢ ܡܕܝܢܬܐ ܕܐܘܪܗܝ، ܗܘ ܒܢܝܢܐ ܓܘܪܐ ܝܠܗ ܥܘܡܪܐ ܕܡܪܝ ܝܘܚܢܢ ܘܕܡܪܝ ܐܕܝ ܩܕ ܗܕܝܐ ܝܠܗ صلاح الدين أيوبي، جامع صلاح الدين أيوبي. ܗܕܝܐ ܠܐܟܐ ܒܚܙܝܐ ܝܬܘܢ ܚܕܟܡܐ ܒܢܬ̈ܐ ܟܪ̈ܣܛܝܢܐ ܩܕ ܓܘ ܡܕܪܫܬܐ ܕܩܬܘܠܝܩܝܐ ܒܩܪܝܐ ܝܗܘܐ ܬܡܐ ܓܘ ܐܘܪܗܝ. ܬܡܐ ܠܬܚܬ ܒܚܙܝܐ ܝܬܘܢ ܚܕ ܕܣܬܐ ܕܐܪ̈ܡܢܝܐ ܩܕ ܟܠܐ ܠܗܘܢ ܕܪܩܘܒܠ ܥܠ ܦܢܝܬܐ ܕܝܗܝ ܒܝܕ ܚܘܟܡܐ ܕܬܘܪܟܝܐ، ܥܒܕ ܠܗܘܢ مقاومة. ܘܠܐܟܐ ܙܐ ܒܚܙܝܐ ܝܬܘܢ ܥܠ ܩܪܩܦܝܬ̈ܐ ܕܐܢ ܐܪ̈ܡܢܝܐ ܕܦܝܫ ܠܗܘܢ ܥܒܝܕܐ ܣܗܕ̈ܐ ܬܡܐ ܓܘ ܡܕܝܢܬܐ ܕܐܘܪܗܝ. ܗܠܒܬ ܣܗܡܐ ܙܘܕܐ ܕܐܢܫ̈ܐ ܕܦܝܫ ܠܗܘܢ ܩܛܝܠܐ ܬܡܐ ܝܗܘܘ ܐܪ̈ܡܢܝܐ، ܐܝܢܐ ܪܒܐ ܐܬܘܪ̈ܝܐ ܙܐ ܦܝܫ ܠܗܘܢ ܩܛܝܠܐ. ܐܗܐ ܝܠܗ ܫܟܠܐ ܕܓܒܕܬ ܒܝ. ܓܒܕܬ ܒܝ ܝܗܘܐ ܗܠܒܬ ܐܝܟ ܕܐܡܝܪܝ ܗܘ ܐܦܣܪ ܝܢ ܗܘ ܪܒ ܚܝܠܐ ܬܘܪܟܝܐ ܩܕ ܝܗܘܐ ܡܫܬܐܠܢܐ ܕܐܢ ܣܪ̈ܒܙܐ ܕܥܒܝܪܐ ܝܗܘܘ ܓܘ ܐܘܪܡܝ ܘܣܠܡܣ ܫܢܬܐ ܕ1915. ܓܒܕܬ ܒܝ ܒܝܕܥܝܐ ܝܘܚ ܩܕ ܓܘ ܝܪܚܐ ܕ2 1915 ܒܝܘܡܝܢ ܒܐܡܪܐ ܩܕ ܐܚܢܢ ܬܘܡܙܐ ܝܘܚ ܐܪ̈ܡܢܝܐ ܘܣܘܪ̈ܝܝܐ ܡܢ ܐܙܪܒܝܓܢ. ܘܗܪ ܗܘ ܡܢܕܝ ܒܬ ܥܒܕܚ ܓܘܢ. ܗܠܒܬ ܚܪܬܐ ܐܘܢ ܓܒܕܬ ܒܝ ܒܗܘܝܐ ܝܠܗ ܘܠܝ ܕܡܕܝܢܬܐ ܝܢ ܦܢܝܬܐ ܕܘܢ. ܝܘܡܐ ܕ29 ܒܝܪܚܐ ܕ5 1915، ܡܘܬܒܐ ܓܘܢܝܐ ܕجماعة الاتحاد والترقي ܦܠܘܛܐ ܝܢܐ ܚܕ ܩܢܘܢ ܙܒܢܢܝܐ ܕتهجير ܒܩܪܝܐ ܝܢܐ، قانون التهجير. ܒܝܗܒܐ ܝܢܐ ܫܘܠܛܢܘܬܐ ܩܐ ܚܘܟܡܐ ܕܥܘܬܡܢܝ̈ܐ، ܝܢ ܩܐ ܥܣܟܪ ܕܥܘܬܡܢܝ̈ܐ، ܩܕ ܡܨܝ ܥܒܕܝ ܣܘܪܓܘܢ ܟܠ ܚܕ ܐܢܫܐ ܩܕ ܒܚܫܒܐ ܝܢܐ ܝܠܗ ܕܪܩܘܒܠ ܕܐܬܪܐ. ܒܡܦܠܚܬܐ ܕܐܗܐ ܩܢܘܢ ܒܚܙܝܐ ܝܘܚ ܩܐ ܓܗܐ ܩܕܡܝܬܐ ܓܢܒܘܬܐ ܘܣܠܒܬܐ ܒܐܘܪܚܐ ܕܩܢܘܢ ܕܐܪܥܬܐ ܘܕܡܘܠܟܢ̈ܐ ܕܟܪ̈ܣܛܝܢܐ ܓܘ ܐܬܪܐ. ܘܗܠܒܬ ܩܛܠܐ ܒܚܕܐ ܐܘܪܚܐ ܩܢܘܢܝܐ ܡܨܚ ܬܢܚ. ܗܝ ܥܕܢܬܐ ܕܟܪ̈ܣܛܝܢܐ ܒܩܝܡܐ ܝܗܘܘ ܕܪܩܘܒܠ ܕܐܗܐ، ܒܥܒܕܐ ܝܗܘܘ مقاومة، ܒܫܩܠܐ ܝܗܘܘ ܟܟܐ، ܠܐ ܝܗܘܘ ܒܫܒܩܐ ܐܢܫ̈ܐ ܕܦܪܡܝ ܠܗܘܢ، ܐܚܪܢܐ ܚܘܟܡܐ ܐܡܪܐ ܝܗܘܐ ܐܢܝ ܝܢܐ ܕܪܩܘܒܠܝ̈ܐ، ܐܢܝ ܝܢܐ ܕܐܟܝ ܕܬܢܝ ܒܠܫܢܐ ܕܥܪܒܝ ثوار، ܘܥܒܕܐ ܝܢܐ ثورة، ܘܐܚܢܢ ܓܪܓ ܩܛܠܚ ܠܗܘܢ. ܗܠܒܬ ܗܠܒܬ ܐܢܝ ܟܠܗ ܦܝܫܐ ܝܗܘܘ ܡܘܪܝܙܐ ܒܚܘܟܡܐ ܡܨܚ ܬܢܚ. ܟܠܗ ܦܝܫܐ ܡܘܪܝܙܐ ܒܝܕ ܚܘܟܡܐ، ܘܡܢ ܗܡܙܡܝܬ̈ܐ ܕܐܗܐ ܘܙܝܪ ܕܣܘܥܪܢܐ ܓܘܝܐ ܕܐܬܪܐ ܛܠܥܬ ܦܫܐ، ܝܢ ܡܢ ܟܬܝܒ̈ܬܐ ܕܝܗ، ܡܣܒܒ ܓܘܪܢܠ ܕܝܗ ܗܠ ܐܕܝܐ ܦܝܫܐ ܝܠܗ، ܒܚܙܝܐ ܝܘܚ ܩܕ ܐܢܝ ܐܢܫ̈ܐ ܕܩܕ ܝܗܘܘ ܓܘ ܚܘܟܡܐ ܒܝܕܥܝܐ ܝܗܘܘ ܡܘܕܝ ܝܗܘܐ ܒܥܒܕܐ، ܘܒܝܕܥܝܐ ܝܗܘܘ ܩܕ ܗܝ ܥܕܢܬܐ ܕܥܒܕܐ ܝܗܘܘ ܐܢܫ̈ܐ ܣܘܪܓܘܢ، ܡܥܢܝܘܗ ܝܗܘܐ ܒܩܛܠܐ ܝܗܘܘ. ܠܐܟܐ ܙܐ ܒܚܙܝܐ ܝܬܘܢ ܦܪܡܢ ܕܐܪ̈ܡܢܝܐ، ܐܗܐ ܝܠܗ ܚܕ خريطة ܕܦܪܡܢ ܕܐܪ̈ܡܢܝܐ، ܘܡܢ ܡܘܕܝ ܡܕܝܢܬ̈ܐ ܦܝܫܐ ܗܘܐ ܠܘܒܠܐ ܠܡܘܕܝ ܡܕܝܢܬ̈ܐ، ܒܡܘܕܝ ܐܘܪ̈ܚܬܐ ܒܥܪܩܐ ܝܗܘܘ. ܝܥܢܝ، ܐܗܐ ܠܐ ܝܠܗ ܚܕ ܡܢܕܝ ܠܐ ܡܘܪܝܙܐ. ܗܝ ܥܕܢܬܐ ܕܒܫܩܠܐ ܝܘܬ ܚܕ ܐܢܫܐ ܡܢ ܚܕ ܡܕܝܢܬܐ ܥܒܕܐ ܝܘܬ ܣܘܪܓܘܢ، ܘܠܐ ܚܕ ܐܢܫܐ، ܡܐܐ ܕܐܠܦ̈ܐ ܕܐܢܫ̈ܐ، ܝܢ ܥܣܪ̈ܝܐ ܕܐܠܦ̈ܐ ܕܐܢܫ̈ܐ ܥܒܕܐ ܝܘܬ ܣܘܪܓܘܢ ܒܚܕ ܓܗܐ، ܝܢ ܡܬܘܝܐ ܝܘܬ ܓܘ قافلات. ܐܗܐ ܠܐ ܝܠܗ ܚܕ ܡܢܕܝ ܠܐ ܡܘܪܝܙܐ. ܘܝܠܗ ܡܢ ܚܘܟܡܐ ܒܐܬܝܐ، ܦܘܩܕܢܐ ܡܢ ܚܘܟܡܐ. ܠܐ ܝܠܗ ܦܠܫܐ. ܗܕܝܐ ܚܕܟܐ ܒܬ ܗܡܙܡܢ ܒܣ ܕܡܕܝܢܬܐ ܕܣܥܪܬ. ܗܪ ܐܘܐ ܓܒܕܐ ܕܒܥܝ ܩܕ ܐܡܝܪܗ ܬܘܡܙܐ ܝܠܗ ܐܘܪܡܝ ܘܣܠܡܣ ܡܢ ܐܬܘܪ̈ܝܐ ܘܐܪ̈ܡܢܝܐ، ܘܒܥܝܐ ܬܡܙ ܠܗ ܘܐܢ ܡܢ ܐܪ̈ܡܢܝܐ ܘܐܬܘܪ̈ܝܐ. ܫܩܠ ܠܗ ܡܢܗ ܚܕ ܬܒܘܪ ܕܦܠܫ̈ܐ، ܚܕ ܝܗܠܐ ܕܦܠܫ̈ܐ، ܩܕ ܒܓܢܗ ܩܪܝ ܗܘܘ ܠܗܘܢ قصاب ܬܒܘܪ، ܝܥܢܝ ܝܗܠܐ ܕܩܨܒ̈ܐ. ܠܡܕܝܢܬ̈ܐ ܕܒܝܬܠܝܣ ܘܣܥܪܬ. ܗܠܒܬ ܐܗܐ ܬܒܘܪ ܝܗܘܐ ܡܢܝܢܗ ܒܠܟܐ 8000 ܓܢܬ̈ܐ. ܘܓܘ ܕܐܢܝ ܬܪܝ ܡܕܝܢܬ̈ܐ ܕܒܝܬܠܝܣ ܘܣܥܪܬ ܘܚܕܪ̈ܘܢܐ ܕܝܗ، ܗܠܒܬ ܚܕܪ̈ܘܢܐ ܕܣܥܪܬ ܐܝܬ ܗܘܐ ܒܠܟܐ 30 ܡܬܘܬ̈ܐ ܕܐܬܘܪ̈ܝܐ، ܣܡܐ ܙܘܕܐ ܡܢ ܥܕܬܐ ܟܠܕܝܬܐ. ܐܢܝ ܐܢܫ̈ܐ ܟܠܗ ܦܝܫ ܠܗܘܢ ܦܪܝܡܐ، ܟܠܗ ܦܝܫ ܠܗܘܢ ܦܢܝܐ. ܩܘܪܒܐ ܕ20000 ܐܬܘܪ̈ܝܐ ܦܝܫ ܠܗܘܢ ܦܢܝܐ، ܘܚܕ ܡܢܗ ܒܠܟܐ ܚܕܟܡܐ ܡܢܢ ܝܕܥܝ ܠܗ ܪܒܐ ܨܦܝܝ، ܝܗܘܐ ܡܪܝ ܐܕܝܫܝܪ، ܟܬܒܐ ܕتاريخ ܟܠܕܘ ܐܬܘܪ. ܗܠܒܬ ܐܢ ܣܗܕ̈ܐ ܕܥܝܢܐ ܩܕ ܗܘܝܐ ܝܢܐ ܓܘ ܡܕܝܢܬܐ ܕܣܥܪܬ، ܗܠܒܬ ܐܢܝ ܝܢܐ ܚܕܟܡܐ ܫܟܠ̈ܐ ܥܬܝܩ̈ܐ ܕܡܕܝܢܬܐ ܕܣܥܪܬ، ܠܐܟܐ ܒܚܙܝܐ ܝܬܘܢ ܗܘ ܡܢܕܝ ܝܚܝܕܝܐ ܩܕ ܦܝܫܐ ܝܠܗ ܓܘ ܡܕܝܢܬܐ ܕܣܥܪܬ ܩܕ ܒܪܡܙܐ ܝܠܗ ܥܠ ܥܡܪ̈ܢܗ ܡܫܝܚܝ̈ܐ، ܐܗܐ ܚܕ ܥܝܢܐ ܕܡܝܐ ܝܠܗ ܓܘ ܕܗܝ محلة ܩܕ ܚܝܝ ܗܘܘ ܓܘܗ ܟܠܕܝ̈ܐ ܩܬܘܠܝܩܝ̈ܐ، ܫܡܗ ܝܠܗ عين صليب، ܝܥܢܝ ܥܝܢܐ ܕܨܠܝܒܐ. ܗܠ ܐܕܝܐ ܦܝܫܐ ܝܠܗ، ܐܢܐ ܚܙܝܘܢ ܓܘ ܫܢܬܐ ܕ2002. ܐܚܟܝ ܐܗܐ ܦܝܫܐ ܝܠܗ. ܥܘܡܪ̈ܢܐ ܟܠ ܡܢܕܝ ܠܐ ܝܢܐ ܦܝܫܐ. ܗܠܒܬ، ܗܝ ܥܕܢܬܐ ܕܣܗܕ̈ܐ ܕܥܝܢܐ ܗܡܙܘܡܐ ܝܢܐ ܒܣ ܕܗܘ ܡܢܕܝ ܕܗܘܐ ܠܗ ܓܘ ܡܕܝܢܬܐ ܕܣܥܪܬ، ܒܚܙܝܐ ܝܘܚ ܩܕ ܐܝܬ ܗܘܐ ܚܕ ܡܢܕܝ ܡܘܪܝܙܐ، ܐܝܬ ܗܘܐ ܚܕ خطوط، ܐܝܬ ܗܘܐ ܚܕ plan. ܠܐ ܝܗܘܐ ܗܪ ܗܕܟܐ ܩܛܠܬܐ ܕܝܗ. ܐܝܟ ܕܦܘܩܕ ܠܢ، ܒܫܪܝܬܐ ܓܡܥ ܠܗܘܢ ܐܢ ܡܕܒܪ̈ܢܐ ܕܡܠܬ، ܡܢ ܩܫ̈ܐ، ܡܢ ܡܛܪ̈ܢܐ، ܡܢ ܬܓܪ̈ܐ، ܡܢ ܐܢܫ̈ܐ ܡܪ̈ܐ ܕܙܘܙ̈ܐ، ܡܢ ܡܘܚܬܪ̈ܐ، ܘܡܢ ܚܕ ܒܚܕ ܕܒܝܩܝ ܠܗܘܢ، ܥܒܝܕܐ ܠܗܘܢ تعذيب، ܥܘܕܒܐ ܠܗܘܢ ܘܩܛܝܠܐ ܠܗܘܢ. ܒܬܪ ܗܕܟ ܒܚܙܝܐ ܝܘܚ ܬܩܬܘܩܐ ܝܢܐ ܬܪܥܐ ܬܪܥܐ، ܒܝܬܐ ܒܝܬܐ، ܒܛܠܒܐ ܟܠܗ ܐܘܪ̈ܙܐ، ܒܒܘ̈ܬܐ، ܒܫܩܠܐ ܝܢܐ، ܠܒܘܠܐ ܝܢܐ ܥܠ ܚܕ وادي، ܥܠ ܚܕ ܓܠܝܐ ܫܡܗ وادي زرياب، ܩܕ ܠܐ ܝܠܗ ܪܒܐ ܪܚܩܐ ܡܢ ܣܥܪܬ، ܒܐܣܪܐ ܝܢܐ ܒܐܘܕܠܐ، ܒܡܚܝܐ ܝܢܐ ܒܓܘܠܬ̈ܐ. ܗܠܒܬ ܐܗܐ ܝܠܗ ܚܕܐ ܐܘܪܚܐ ܪܒܐ ܥܝܕܝܬܐ ܩܐ ܩܛܠܬܐ ܕܐܢܫ̈ܐ. ܗܠܒܬ ܓܘ ܡܬܘܬ̈ܐ ܕܐܘܪܡܝ ܒܝܕܥܝܐ ܩܕ ܪܒܐ ܐܢܫ̈ܐ ܒܕܐܗܐ ܐܘܪܚܐ ܦܝܫܐ ܝܢܐ ܩܛܝܠܐ. ܚܪܬܐ ܡܢܕܪܫ ܒܪܚܫܐ ܝܢܐ ܒܝܬܐ ܒܝܬܐ، ܓܡܘܥܐ ܝܢܐ ܝܠ̈ܐ ܡܢ ܫܢ̈ܐ ܕ4 ܫܢ̈ܐ ܗܠ 14 ܫܢ̈ܐ، ܠܒܘܠܐ ܝܢܐ ܥܠ ܕܐܗܐ ܕܘܟܬܐ ܠܐܟܐ، ܫܡܗ ܝܠܗ راس الحجر، ܘܪܦܘܝܐ ܝܢܐ ܡܢ ܬܡܐ. ܪܦܘܝܐ ܝܢܐ ܡܢ ܬܡܐ ܠܓܘ ܓܠܝܐ ܕܢܗܪܐ ܕܒܘܬܢ، ܩܕ ܒܚܙܝܐ ܝܬܘܢ ܬܡܐ. ܒܬܪ ܕܐܗܐ ܐܚܪܢܐ ܓܡܘܥܐ ܝܢܐ ܐܢ ܦܝܫܢ̈ܐ. ܐܢ ܦܝܫܢ̈ܐ ܡܢܝ ܝܗܘܘ؟ ܒܟܬܬ̈ܐ، ܝܠ̈ܐ ܪܒܐ ܙܥܘܪ̈ܐ، ܐܢܫ̈ܐ ܙܐ ܪܒܐ ܓܘܪ̈ܐ ܒܫܢ̈ܐ، ܘܐܢ ܩܕ ܡܨܝ ܠܗܘܢ ܛܫܝ ܠܗ ܓܢܝܗܝ. ܓܡܘܥܐ ܝܢܐ ܘܥܒܕܐ ܝܢܐ ܣܘܪܓܘܢ، ܦܚܠܬܐ ܐܢ ܡܨܝܬ ܫܒܩܬ ܠܗܘܢ ܒܘܩܪ̈ܐ ܩܐ. ܠܐ، ܢܝܟܘܠܐ، ܒܥܝܢ ܐܡܪܢ ܩܨܬ ܕܕܐܥܫ ܕܝܠܗ ܒܝܘܡܐ ܥܒܕܐ ܐܝ. ܡܨܚ ܗܡܙܡܚ ܒܣ ܚܪܬܐ ܓܘ ܒܘܩܪ̈ܐ. ܐܘܟܝ، ܒܣ خلصنا ܡܬܝ ܘܣܝܡܝܢ ܐܟܬܪ. ܚܪܬܐ ܒܟܬܬ̈ܐ ܐܢ ܐܡܪܝ ܓܡܘܥܐ ܝܢܐ، ܥܒܕܐ ܝܢܐ ܣܘܪܓܘܢ ܡܢ ܡܕܝܢܬܐ ܕܣܥܪܬ، ܒܐܡܪܐ ܝܢܐ ܩܐ ܕܝܗܝ ܒܫܕܪܚ ܠܘܟܘܢ ܠܡܪܕܝܢ. ܐܝܢܐ ܓܪܓ ܐܙܠܝܬܘܢ ܒܐܩܠܐ. ܠܒܘܠܐ ܝܢܐ ܒܐܩܠܐ ܐܢܝ ܣܪ̈ܒܙܐ ܕܚܘܟܡܐ ܘܐܢܝ ܟܬܐ، ܐܢܝ، ܕܐܟܝ ܕܐܡܪܝ تشكيلات مخصوصة، ܩܕ ܒܪܚܫܐ ܝܢܐ ܡܢܝܗܝ. ܘܒܩܛܠܐ ܝܢܐ ܡܢܝܗܝ، ܒܓܢܒܐ ܝܢܐ ܡܢܝܗܝ، ܗܠ ܕܡܛܝܐ ܝܢܐ ܥܠ ܚܕ ܓܠܝܐ ܩܕ ܫܡܗ ܝܠܗ وادي واويلا، ܘܚܕ ܣܗܕܬܐ ܕܥܝܢܐ ܩܕ ܡܨܝ ܠܗ ܩܕ ܚܝܐ ܦܪܩܐ ܠܗ ܓܢܗ، ܫܡܗ ܓܠܝܠܐ، ܒܐܡܪܐ ܝܠܗ ܩܕ ܟܕ ܐܚܢܢ ܒܡܛܝܐ ܝܘܚ ܗܘܐ ܓܘ ܕܐܗܐ وادي، ܚܙܐ ܠܢ ܡܢ ܕܐܗܐ ܓܒܐ ܘܡܢ ܕܐܗܐ ܓܒܐ ܥܫܝܪܬܐ ܕܩܘܪܕܝܐ ܒܣܦܪܢ، ܒܟܬܬ̈ܐ ܘܐܪ̈ܙܐ، ܩܕ ܩܛܠܝ ܠܢ ܘܫܠܚܝ ܠܢ. ܐܚܪܢܐ ܡܢ ܕܗܝ قافلة ܝܢ ܡܢ ܕܗܝ ܣܘܪܓܘܢ ܩܕ ܦܝܫܬܐ ܥܒܝܕܬܐ ܡܢ ܡܕܝܢܬܐ ܕܣܥܪܬ، ܡܨܬ ܡܢܬ ܥܠ ܣܦܬܘܟ ܐܢ ܐܢܫ̈ܐ ܕܡܨܝ ܠܗܘܢ ܦܪܩܝ ܠܗ ܓܢܝܗܝ ܡܢ ܡܘܬܐ. ܗܠܒܬ، ܐܗܐ ܐܘܪܚܐ ܕܩܛܠܬܐ ܦܝܫܬܐ ܝܠܗ ܡܘܦܠܚܬܐ ܓܘ ܪܒܐ ܡܬܘܬ̈ܐ ܘܡܕܝܢܬ̈ܐ، ܚܕܪ̈ܘܢܐ ܕܕܝܪܒܟܘܪ ܘܡܪܕܝܢ. ܓܘ ܡܬܘܬ̈ܐ ܐܚܪ̈ܢܐ ܗܠܒܬ ܒܚܙܝܐ ܝܘܚ ܩܕ ܗܕܟܐ ܐܘܪܚܐ، ܗܕܟܐ system ܡܘܪܝܙܬܐ ܠܐ ܝܗܘܐ ܦܝܫܐ ܡܘܦܠܚܬܐ، ܐܝܢܐ ܦܝܫܐ ܝܗܘܐ ܗܪ ܒܚܕܐ ܓܗܐ ܩܛܝܠܐ، ܗܪ ܒܚܕܐ ܓܗܐ ܦܝܫܐ ܝܗܘܐ ܦܪܝܡܐ ܟܠܗ. ܡܫܕܪܐ ܝܢ ܐܝܙܓܕܐ ܕܐܠܡܢܝܐ ܓܘ ܐܬܪܐ ܕܬܘܪܟܝܐ، Hans Freiherr von Wangenheim، ܒܐܡܪܐ ܝܗܘܐ ܩܕ ܐܡܦܪܛܘܪܘܬܐ ܕܥܘܬܡܢܝ̈ܐ ܦܝܫܐ ܝܗܘܐ ܬܘܡܙܬܐ ܡܢ ܡܫܝܚܝ̈ܐ ܘܫܘܪ̈ܫܝܐ ܒܐܘܪܚܐ ܕܦܢܝܬܐ ܝܢ ܡܫܝܬܐ ܡܨܚ ܬܢܚ. ܓܘ ܝܪܚܐ ܕܬܡܘܙ، ܝܪܚܐ ܕ7، 1915، ܗܪ ܐܗܐ ܐܢܫܐ ܡܘܕܥ ܠܗ ܩܕ ܐܬܘܪ̈ܝܐ ܕܡܕܝܬ ܘܢܨܝܒܝܢ ܘܓܙܝܪܐ ܦܝܫܐ ܝܗܘܘ ܦܪܝܡܐ. ܐܢܝ ܩܕ ܡܨܝ ܠܗܘܢ ܦܪܩܝ ܠܗ ܓܢܝܗܝ ܡܢ ܪܒܐ ܡܬܘܬ̈ܐ ܓܘ ܦܢܝܬܐ ܕܛܘܪ ܥܒܕܝܢ، ܡܛܝ ܠܗܘܢ ܥܠ ܡܬܘܬ̈ܐ ܕܒܢܝ ܒܝܠ، ܒܝܬ ܣܘܪܝܢܘ، ܐܙܚ ܘܥܝܢ ܘܪܕܘ. ܘܬܡܐ ܟܠܝ ܠܗܘܢ ܕܪܩܘܒܠ ܕܦܪܡܬܐ ܒܝܕ ܥܣܟܪ̈ܘܬܐ ܕܬܘܪܟܝܐ. ܬܡܐ ܥܒܕ ܠܗܘܢ مقاومة ܡܨܚ ܬܢܚ. ܠܐܟܐ ܒܚܙܝܐ ܝܬܘܢ ܩܐ ܛܘܦܣܐ ܓܘ ܡܬܐ ܕܒܢܝ ܒܝܠ ܚܕ ܕܝܪܐ ܥܬܝܩܐ ܕܓܦܐ ܚܦܝܪܐ ܓܘ ܛܘܪܐ ܟܐ ܬܢܝ ܠܗ حبس ܝܢ حبيس. ܗܠܒܬ ܒܢܝ̈ ܡܬܐ ܟܠܗ ܐܢܝ ܕܡܨܝ ܠܗܘܢ ܕܐܣܩܝ ܠܬܡܐ، ܚܝܫܐ ܝܢܐ ܛܘܫܝܐ ܓܢܝܗܝ ܬܡܐ، ܘܐܘܪ̈ܙܐ ܗܘܝܐ ܝܢܐ ܩܕܡܐ، ܝܥܢܝ ܓܘ ܩܕܡܬܐ ܕܐܢܝ ܕܘܟܢ̈ܐ، ܒܕܪܝܐ ܒܬܘܪܟܝܐ ܕܝܗܘܐ ܒܐܬܝܐ ܓܪܘܒܐ ܕܩܛܠܝ ܠܗܘܢ. ܗܠ ܐܕܝܐ ܗܝ ܥܕܢܬܐ ܕܗܡܙܡܝ ܒܣ ܕܐܘܪ̈ܙܐ ܕܒܢܝ ܒܝܠ ܟܐ ܬܢܝ ܠܗܘܢ رجال ܒܢܝ ܒܝܠ، ܡܣܒܒ ܐܢܝ ܟܠܝ ܠܗܘܢ ܕܪܩܘܒܠ ܩܛܠܬܐ ܒܝܕ ܬܘܪܟܝܐ. ܐܘܠܬܘܟ ܠܐܟܐ ܒܚܙܝܐ ܝܬܘܢ ܡܬܐ ܕܒܝܬ ܣܘܪܝܢܘ، ܩܕ ܝܗܘܐ ܚܕ ܡܢ ܕܐܢܝ ܡܬܘܬ̈ܐ ܕܟܠܝ ܠܗܘܢ ܕܪܩܘܒܠ. ܠܐܟܐ ܙܐ ܝܠܗ ܫܟܠܐ ܕܡܪܬܝ ܡܪܝܡ ܕܐܙܚ، ܥܕܪܐ ܕܐܙܚ، ܩܕ ܗܝ ܥܕܢܬܐ ܕܐܬܘܪ̈ܝܐ ܕܐܙܚ ܟܠܝ ܠܗܘܢ ܕܪܩܘܒܠ ܕܦܪܡܬܐ ܒܝܕ ܬܘܪܟܝܐ. ܩܨܬ ܬܢܘܝܐ ܝܠܗ ܩܕ ܐܘܦ ܥܘܡܪܐ ܕܡܪܬܝ ܡܪܝܡ ܒܕܪܝܐ ܝܗܘܐ ܦܘܫܢܓܐ. ܐܘܦ ܡܢ ܥܘܡܪܐ ܕܡܪܬܝ ܡܪܝܡ ܦܘܫܢܓܐ ܦܝܫܐ ܝܗܘܐ ܕܪܝܐ ܕܪܩܘܒܠ ܬܘܪܟܝܐ. ܘܩܕ ܚܕܟܡܐ ܐܢܫ̈ܐ ܚܙܝܐ ܝܢܐ ܨܘܪܬܐ ܕܡܪܬܝ ܡܪܝܡ ܟܠܝܬܐ ܠܥܠ ܡܢ ܡܬܐ ܒܥܒܕܐ حماية ܝܢ ܚܡܘܝܐ. ܗܠܒܬ ܗܝ ܡܬܐ ܕܒܘܫ ܝܕܝܥܬܐ ܝܠܗ ܓܘ تاريخ ܕܫܢܬܐ ܕܣܝܦܐ ܓܘ ܛܘܪ ܥܒܕܝܢ ܝܠܗ ܡܬܐ ܕܥܝܢ ܘܪܕܘ. ܗܝ ܥܕܢܬܐ ܕܥܘܬܡܢܝ̈ܐ ܘܩܘܪܕܝ̈ܐ ܡܛܝ ܠܗܘܢ ܠܥܝܢ ܘܪܕܘ ܒܐܠܦܝ̈ܐ. ܐܬܐ ܠܗܘܢ ܠܥܝܢ ܘܪܕܘ ܩܕ ܫܩܠܝ ܠܗ. ܐܬܘܪ̈ܝܐ ܬܡܐ ܥܒܕ ܠܗܘܢ مقاومة ܩܐ ܬܠܬܐ ܝܪ̈ܚܐ. ܩܘܪܒܐ ܕܬܠܬܐ ܝܪ̈ܚܐ ܓܘ ܦܠܓܐ ܕܩܝܛܐ. ܘܡܨܝ ܠܗܘܢ ܩܕ ܠܐ ܐܚܟܝ ܚܡܝ ܠܗܘܢ ܓܢܝܗܝ ܘܚܡܝ ܠܗܘܢ ܐܢ ܐܢܫ̈ܐ ܕܝܗܘܘ ܥܪܝܩܐ ܟܣܠܝܗܝ ܡܢ ܐܝܕܐ ܕܬܘܪܟܝܐ، ܐܝܢܐ ܡܢ ܒܬܪ ܬܠܬܐ ܝܪ̈ܚܐ ܬܘܪܟܝܐ ܚܙܐ ܠܗܘܢ ܠܐ ܡܨܝ ܫܩܠܝ ܠܗ ܥܝܢ ܘܪܕܘ، ܫܩܝܠܐ ܝܢܐ ܓܢܝܗܝ ܘܚܝܫܐ. ܐܡܝܪܐ ܝܢܐ ܠܐ ܡܨܚ ܕܐܢܝ ܐܢܫ̈ܐ. ܗܕܟ ܓܢܒܪ̈ܐ ܝܗܘܘ. ܗܠܒܬ ܐܬܘܪ̈ܝܐ ܕܛܘܪ ܥܒܕܝܢ ܗܠ ܐܕܝܐ ܫܢܬܐ ܕ1915 ܟܐ ܩܪܝ ܠܗ ܫܢܬܐ ܕܣܝܦܐ. ܫܬܘ ܕܘ ܣܝܦܘ. ܚܒܪܐ ܕܣܝܦܐ ܠܐ ܝܠܗ ܐܚܟܝ ܡܥܢܝܘܗ ܗܘ ܣܝܦܐ ܕܦܪܡ. ܚܒܪܐ ܕܣܝܦܐ ܐܘܦ ܙܐ ܝܠܗ ܡܥܢܝܘܗ ܦܪܡܢ، ܝܠܗ ܡܥܢܝܘܗ ܩܛܠܬܐ ܕܐܢܫ̈ܐ. ܩܐ ܗܕܟ ܟܐ ܡܦܠܚܝ ܠܗ château de Seyfo. ܗܠܒܬ ܐܚܢܢ، ܐܘܦܢ ܕܝܠܗ ܐܗܐ ܫܡܐ ܓܘ ܕܐܢܝ ܥܕܢܬ̈ܐ ܐܚܪ̈ܝܐ ܪܒܐ ܦܝܫܐ ܡܘܦܠܚܐ، ܐܚܢܢ ܐܬܘܪ̈ܝܐ ܡܕܢܚܝ̈ܐ ܐܗܐ ܚܒܪܐ ܗܝܟ ܠܐ ܝܘܚ ܡܘܦܠܚܗ. ܗܝܟ ܥܕܢܐ ܠܐ ܝܘܚ ܩܪܝܗ ܫܢܬܐ ܕܣܝܦܐ. ܐܚܟܝ ܓܘ ܒܘܨܝܐ ܕܝܝ، ܥܕܢܬܐ ܕܒܟܬܒܐ ܝܘܢ ܗܘܐ thesis ܕܝܝ ܕدكتوراه، ܝܢ رسالة دكتوراه، ܓܘ ܚܕܪܝܬܝ ܓܘ ܡܬܘܬ̈ܐ ܕܐܬܘܪ̈ܝܐ ܓܘ ܦܢܝܬܐ ܕܐܘܪܡܝ، ܚܙܐ ܠܝ ܩܕ ܐܬܘܪ̈ܝܐ ܕܐܘܪܡܝ ܡܘܦܠܚܐ ܝܗܘܘ ܚܕ ܫܡܐ ܐܚܪܢܐ، ܐܢ ܡܩܠܒܬ ܠܗ ܕܨܠܝ ܐܚܪܢܐ. ܩܐ ܛܘܦܣܐ ܓܘ ܡܬܐ ܕܓܘܠܦܫܢ، ܚܙܐ ܠܝ ܬܠܬܐ ܟܬܝܒ̈ܬܐ ܥܠ ܩܒܪ̈ܘܬܐ، ܩܕ ܝܢܐ ܡܢ ܝܪܚܐ ܕ1 ܗܠ ܝܪܚܐ ܕ5، 1915. ܗܝ ܥܕܢܬܐ ܕܩܕ ܬܘܪܟܝܐ ܫܩܝܠܐ ܗܘܐ ܐܘܪܡܝ ܡܢ ܐܘܪܣܢܝܐ. ܘܐܢܝ ܟܬܝܒ̈ܬܐ ܒܩܪܝܐ ܝܢܐ ܫܢܬܐ ܕ1915، ܫܢܬܐ ܕܣܠܒܐ ܘܩܛܠܐ ܕܣܘܪ̈ܝܝܐ، ܫܢܬܐ ܕܩܛܠܐ ܝܢ ܫܢܬܐ ܕܝܚܣܝܪܘܬܐ، ܝܢ ܫܢܬܐ ܕܐܣܝܪܘܬܐ. زين، ܠܐܟܐ ܒܚܙܝܐ ܝܬܘܢ ܩܐ ܛܘܦܣܐ ܫܡܫܐ ܙܝܥܐ ܒܪܘܢܐ ܕܝܥܩܘܒ ܒܪܘܢܐ ܕܦܛܪܘܣ ܓܘܠܦܫܢ، ܘܠܐܟܐ ܒܐܡܪܐ ܝܠܗ ܒܫܢܬܐ ܕ1915، ܫܢܬܐ ܕܣܠܒܐ ܘܩܛܠܐ ܕܣܘܪ̈ܝܝܐ. ܠܐܟܐ ܙܐ ܒܚܙܝܐ ܝܬܘܢ ܦܝܫܠܗ ܩܛܝܠܐ ܒܫܢܬܐ ܕܝܚܣܝܪܘܬܐ، ܝܚܣܝܪܘܬܐ، ܒܫܒܛ 1915. ܒܚܫܒܢ ܠܐܟܐ ܒܫܩܠܚ ܚܕ ܐܦܬܐ ܟܪܝܬܐ، ܘܒܕܝܪܚ ܒܬܪ ܚܕ 15 دقيقة. ܒܣ ܗܠ ܕܐܟܐ ܚܕ ܨܦܝܝ.